ཏེ་ནེ་ཀ་དྲི་བ་གཉིས་པའི་ཀ་ཏེ་ནེ་ང་དང་ནང་པ་ཡིན་པ་ལ་མ་ཎི་པདྨེ་བཏོན་ན་ནོག། ཏེ་ནེ་ང་དང་མ་ཎི་པདྨེ་རི་ཟན་པོ་ཡང་ན་ང་དང་མ་ཎི་པདྨེ་དོན་དག་པོ་ཧ་མ་གོ་ཞུ་ཁན་ཅིག་ལ། བདེན་པའི་ནོག། ང་དང་ནང་པ་ཞིག་ཡིན་པ་ནི་ཕར་ལ་མེད་ཚང་མས་ཏེ་ནེ་མ་ཎི་པདྨེ་བཏོན་ན་ནོག་ལ། ཏེའི་ནང་ནེ་ང་དང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་དང་གདུལ་ཞིང་ང་ཏེ་ནེ་སྐྱེ་ཁན་ཏེ་ནེ་ང་དང་ཧི་མ་ལ་ཡའི་ལྗོངས་ཚང་མ་གཙོ་བོ་ང་དང་ལས་སྐལ་ཚོགས་པོ་འཕགས་པ་སྤྱན་རས་གཟིགས་ང་དང་ཐུགས་སྟེ་ཏེ་ནེ་སྐྱོད་པ་ཏེ་ནེ་ང་དང་ཚང་མས་ཏེ་ནེ་མ་ཎི་པདྨེ་ཁ་ནེ་ཕྲུ་གུ་ན་ཆུང་ཟ་ནེ་ལབ་མ་ལབ་པ་ཕྲུ་གུ་ཨོཾ་མ་ཎི་པདྨེ་ཨོཾ་མ་ཎི་ཨོཾ་མ་ཎི་མ་ཎི་ལོ་2-3་གྱི་ནེ་མ་ཎི་མ་ཎི་མ་ཎི་ཟེར་ཅེས་པོ་ཤེས་ནོག། ཏེ་ནེ་ཀུ་ལེ་མ་ཎི་པདྨེ་ཧཱུྃ་ཟེར་ཁན་པོ་ཤེས་ནོག། ཏེ་ནེ་མ་ཎི་མི་ཚེ་ཏེ་ནེ་ང་དང་ཨོཾ་མ་ཎི་པདྨེ་ཧཱུྃ་ཟེར་ཁན་པོ་ང་དང་ཅི་ཞིག་ཡིན་ན་མིག་ཏེ་བཙུམས་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་ཁན་པོ་ང་དང་མང་པོ་ཟེར་ར་ནོག་ལ། ཏེ་བོ་དོན་དག་པོ་ཧ་གོ་གོ་ཤེས་པོ་མ་ཁག་ཅན་ཡིན་ནོག་ལ། བདེན་པའི་ཅི་ད་ང་དང་ཏེ་དོན་དག་ཧ་མ་གོའང་ཏེ་ནེ་རང་མོས་པ་ཡོད་དད་པ་ཡོད་པའི་ཐོག་ནེ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་ང་དང་མིག་ཏེ་བཙུམས་ཏེ་པ་རང་མོས་ལམ་རྒྱབ་སྟེ་མོས་པ་ཡོད་དེ་ཞུ་ན། ཏེ་ནེ་མ་ཕན་ཡོན་ཆེན་མོ་རྒྱག་ལ་མ་ཎི། ཏེ་མན་པ་ཏེ་ནེ་ང་དང་དོན་དག་པོ་ཧ་གོ་སེ་རི་ཟན་ཧ་གོ་སེ་ང་དང་མ་ཎི་བཏོན་ན་ན་ཏེ་སང་ང་དང་འཇིགས་པོ་ཅི་ཏེ་སང་ང་དང་ཕན་ཐོགས་མ་ཆེན་མོ་ནོག། རང་སེམས་མེད་ན་དགའ་བ་ཞིག་སྐྱེ་ཅེས་མ་ཎི་ཞིག་བཏོན་ན་འོ་མ་ཎི་སི་དོན་དག་པོ་ང་ཤེས་ས་ད་ལ་བསམ་སྟེ་པ་དགའ་ལང་ལང་ཅོས་ཏེ་སེམས་པའི་ནང་པ་ཁོ་རང་ང་ཟུག་ཡང་ཏེ་དགའ་ལང་ལང་ཟེར་ཅེས་མ་ཎི་སི་དོན་དག་པོ་ད་ང་ཤེས་ས་ཟེར་ཏེ་མ་ཎི་བཏོན་ཏེ་ཡང་ཕོ་སོ་ཅོ་ཅེས་མ་ནོག་ཡང་ཕི་ལོ་ཕོ་སོ་བཏོན་ཏེ་མ་ཎི་སི་དོན་དག་པོ་ད་ང་ཤེས་ས་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཟེར་པ་ཤེས་དང་ཟེར་ཁན་ཅོས་ཏེ་ཕི་ལོ་མི་ཡོད་ན་ཡང་ཕོ་སོ་བཏོན་ཅེས་ཞིག་ཡོང་ཅེས་མ་ན་ཏེ་ཟུག་མ་ན་ཏེ་ཟུག་མན་པ། ཏེ་མ་ཎི་པདྨེ་དོན་དག་པོ་ང་ཤེས་ས་དོན་དག་ཡོད་ཟུག་ཡིན་ན་ལ་བསམ་སྟེ་ན་ཏེ་ནེ་རང་སྒོམས་ཏེ་མ་ཎི་བཏོན་ན་དགེ་བ་ཆེན་མོ་རྒྱག། སྐྱོད་པ་ང་དང་མ་ཎི་སི་དོན་དག་པོ་མདོར་བསྡུས་ཅོས་ཏེ་ནེ་ཞུ་ན་ལ་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་སྤྱི་དང་མ་ཎི་སི་དོན་དག་དོན་རི་ཟན་མ་མང་པོ་ཡོད་ཀྱག་ལ། མཁས་པའི་གསུང་དང་ཏེ་ནེ་ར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 ེ་མ་ཨོཾ་མེ་ཀ་འགྲེལ་བཤད་མ་ཎི་ཀ་འགྲེལ་བཤད་མ་ཎི་ཨོཾ་མ་ཎི་པདྨེ་རེ་རེ་ཀ་འགྲོ་བ་རིགས་དྲུག་དང་བཅས་ཏེ་མང་པོ་བ་ཟུག་ཞུ་ཅེས་སོ་ཀྱག་ལ། ཏེ་གཉིས་ཀ་འགྲོགས་འགྲོགས་ཤིག་གཉིས་ཀ་ཞུ་ན་ལ་སྐྱབས་མགོན་རྒྱལ་བ་ཡིད་བཞིན་ནོར་བུའི་ཏེ་བོ་མོལ་ལ་མཛད་དུག། མ་ཎི་སི་ཕན་ཡོན་འགྲོགས་འགྲོགས་པོ་ཨི་ཟུག་ཞིག་ཡིན་ནོག། ཨི་ཟུག་ཞིག་ཨོཾ་ཞུ་ག་ནེ་ཚིག་པའི་ཀ་ཨ་ཨོ་མ་ཟེར་ཁན་ནི་ཚིག་གསུམ་པོ་བསྡུས་ཏེ་ཡོད་ནོག། ཏེ་བསྡུས་པ་ཟེར་ན་ཏེ་བོ་ཁྱེར་ཏེ་ན་ང་དང་ཡ་གཉིས་སུ་ཀྱག་ཀ་བོ་ཁྱེར་ཏེ་ན་མ་དག་པའི་ང་ཏི་ལུས་ངག་ཡིད་གསུམ་དང་དག་པའི་ཏེ་ནེ་སངས་རྒྱས་སི་ལུས་ངག་ཡིད་གསུམ་ཞུས་ཏེ། ད་གོ་མ་ཏེ་བོ་ཞུས་ཏེ་ད་ཡང་ཨི་ཚིག་པོ་མ་ཧྲན་ཏེ་ཞིག་ཨི་ཟུག་མ་ནི་ཆོས་སྐད་ཅིག་བཀོལ་ཏེ་ད་ཏེ་ཡང་ཅི་ཟེར་ཏེ་དག་དང་མ་དག་ལུས་ངག་ཡིད་གསུམ་ཟེར་སོ་ད་ཅི་ཞུས་དང་ཟེར་ན་བསམ་ན་གོ་མ་ནེ་ཡང་ང་དང་ལྡད་པས་ན་ཤོག་ཡོང་ཅེས་མ་ན་བ་ཅི་ཟེར་ཏེ་ད་ཡང་ཧ་གོ་ཅེས་མེད་རག་ལ་སོང་པ་ཏེ་བོ་མ་བསམ་པ་ལ་གོ་མ་ངས་ཏེ་ཚིག་པོ་བེད་སྤྱོད་ཅོ་ད་ལ། ཨོཾ་ཨོཾ་ཟེར་ཁན་ན་ཨ་ཨོ་མ་ཟེར་ཁན་ཨ་ཨོ་མ་ཟེར་ཁན་པོ་ཏེ་ནེ་ང་དང་ང་ཟེར་ན་ལུས་ང་དང་ངག་ཡིད། ལུས་ཟེར་ན་ང་དང་ཨ་ཟུག་ངག་ཟེར་ན་ང་དང་སྤེ་ར་དང་ཅི་ངག་ཡིད་ཟེར་ན་ང་དང་སེམས་པ། ཏེ་གསུམ་མ། ཏེ་བོ་ཁྱེར་ཏེ་ན་མ་དག་པ་ན་ང་དང་ལས་ཏེ་ནེ་ང་དང་ངན་པ་སྡིག་པ་མདོར་ན་ང་དང་ཚིག་ཆེན་མོ་བཀོལ་ན་ཏེ་ནེ་ཉོན་མོངས་པ་དང་ཤེས་བྱའི་སྒྲིབ་པས་ང་དང་བཀབ་སྟེ་ཡོད་པའི་མ་དག་པའི་ལུས་ངག་ཡིད་གསུམ་པོ་ནོག་ལ། ང་དང་དག་པ་ཞུ་ན་དག་པ་ཡང་ན་ང་དང་མ་དག་པ་ཞུ་ན་གོས་ལག་ཞིག་ང་དང་ཡོད་ན་ཏེ་ཀ་དྲི་མ་ཡོད་ན་ཏེ་བོ་མ་དག་པ་ཞུ་ནོག། དྲི་མ་ཡོད་ན་ཏེ་བོ་ང་དང་ས་བོན་བཏང་སྟེ་འཁྲུས་ན་ཏེ་མ་དག་འོ་ད་ཏེ་བོ་མ་དག་ཐོག་པ་ཟེར་ནོག། གོས་ལག་པོ་མ་དག་ཐོག་ཟེར་མ་དག་པའི་རྒྱུ་མཚན་ཅི་ན་ཟེར་ཨ་ཀ་དྲི་མ་འདུག་ཟེར་དང་པོ་འོ་ཏེ་ཙོགས་ད་ང་དང་ཨི་ལུས་ངག་ཡིད་གསུམ་པོ་དྲི་མ་ཡོད་པ་ཟེར་ན་མ་དག་པ་ཞུ་ནོག། དག་པ་ཞུ་ཅེས་དང་སངས་རྒྱས་སི་ཏེ་ནེ་སྐུ་གསུང་ཐུགས། དོན་དག་པོ་ལུས་ངག་ཡིད་གསུམ་ཞུས་ཏེ་ན་ང་དང་ཆེ་རྟགས་ཞུས་ཏེ་ན་སྐུ་གསུང་ཐུགས་པོ་དག་པ་ཞུ་ན་ཅི་སེ་དག་པ་ཏེ་ནེ་ང་དང་ཚིག་ཉུང་ཆུང་ཅོས་སེ་བཀོལ་ཏེ་ཁྱོང་ན་ལུས་ངག་ཡིད་གསུམ་པོ་ཁྱེར་ཏེ་ན་སྡིག་པ་དང་ཏེ་ནེ་སྡིག་པ་མི་དགེ་བའི་དག་པ་ཡང་ང་དང་ཆོས་སེ་ཚིག་སྤེ་ར་ཨ་ཟུག་ཅོ་ན་ཏེ་ནེ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་རྩ་བ་ནས་དྲུངས་ཕྱུང་པ་ཟེར་ཏེ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་རྩ་བ་ནས་སྤངས་ཏེ་མེད་ཁན་ཅོས་པ་སང་དག་པ་ཡིན་ནོག། དྲི་མ་གཅིག་ཡང་མེད་ཁན་དག་སྟེ་ཡོད་པ་སང་དག་པ་ཞུ་ན་ད་ཨོཾ་ཞུ་ཁན་པོ་ཨ་ཨོ་མ་སྐྱོད་ད་ཨ་ཨོ་མ་ཟེར་ཁན་པོ་ཏེ་ནེ་ཕྱོགས་གཅིག་ནེ་ང་དང་ངི་མ་དག་པའི་ལུས་ངག་ཡིད་གསུམ་དང་། ཡང་ཨ་བོ་ཕྱོགས་ལ་བརྩིས་ན་དག་པའི་སངས་རྒྱས་སི་སྐུ་གསུང་ཐུགས་གཉིས་ཀ་ལ་ང་དང་ཚིག་ཅེས་ཤོད་ཀྱག། ད་ཏེ་གཅིག་སྐྱོད་ས། ད་ཨོཾ་མ་ཎི་པདྨེ་ཧཱུྃ་ཞུ་རོ། ད་ཅི་ཞུས་ཏེ་ན་ཟེར་མ་ཎི་ཞུ་ཁན་པོ་ཁྱེར་ཏེ་ན། ད་ངས་ཨི་ཡུ་ཚིག་འགྲེལ་ཏེ་མདོར་བསྡུས་ཤོས་སེ་ཞུས་ཏེ་ན་ལ་ཅི་དང་མ་མང་པོ་ཡོད་ཀྱག་ལ། མ་ཎི་ཞུ་ཁན་པོ་ཁྱེར་ཏེ་ན་མ་ཎི་པདྨེ་ཞུ་རོ། མ་ཎི་ཟེར་ཁན་པོ་ཁྱེར་ཏེ་ན་སཾསྐྲྀཏ་ཚིག་ན་ཀ་བོ་ཁྱེར་ཏེ་ན་ང་དང་ནོར་བུ་ཞུ་ཀྱག་ནོར་བུ། ང་དང་ཚང་མས་ཟེར་ནོག་མིའི་ནོར་བུ་ཞུས་ཏེ་མ་ནེ་ཡང་ནོར་བུ་དགོས་འདོད་ཀུན་འབྱུང་ཟེར་ཏེ་ང་དང་དང་དེ་ན་ཌྲེ་གོན་ཟེར་ཙོགས་ཏེ་ཞུ་ང་མ་ནེ་ན་ནོར་བུ་ཞུ་ན་ འབུ་དགོས་འདོད་ཀུན་འབྱུང་ཟེར་ན་མ་ནི་ད་མ་ནི་དྲག་པོ་ཙོགས་ཐེ་ནོག། ང་ཏང་མ་ནི་ཡོད་ན་མེད་ན་ད་ང་ཏང་ད་ནོར་བུ་ཟེར་མཁན་ཨི་ཟུག་ཞིག་ཡོད་ཀྱག་ཟེར་ཏེ་སུ་མཐོང་མ་མཐོང་ཟེར་མཁན་ནི་སྤེ་ར་ཅང་ཧ་སུ་བཏང་མེད་ད་ལ། ནོར་བུ་ཟེར་མཁན་པོ་ང་ཏང་ཡོད་ནོག། ནོར་བུ་དགོས་འདོད་ཀུན་འབྱུང་ཞུ་རོགས། ང་ཏང་ཅི་ཞུ་ནོག་ཙོགས་དགོས་འདོད་ཀུན་འབྱུང་། དེ་ནི་དགོས་འདོད་ཀུན་འབྱུང་བཅུག་མཁན། དེ་ནི་ང་ཏང་དགོས་པ་ཅི་དགོས་ཤེས་ཤིག་ཡིན་ན་དེ་ཙང་དེ་བོ་སྨོན་ལམ་བཏབ་ན་ཐོབ་པ་ནོག་ཟེར་མཁན་ནི་ང་ཏང་འཇིག་རྟེན་ནི་དཔེར་ན་ནོར་བུ་ཟེར་མཁན་ཞུ་ཙོགས། འོ་དེ་མ་ཎི་ཞུ་མཁན་པོ་ནོར་བུ་ཞུ་ནོག། ནོར་བུ་ཞུ་ད། པདྨའི་མགོ་མ་ཚིག་པོ་ཡིན་ནི། པདྨའི་ཟེར་མཁན་པོ་ཁྱེར་ཏེ་ན་མེན་ཏོག་པདྨ་ཞུ་ནོག། པདྨ། མེན་ཏོག་པདྨ་ཀ་བོ་ཁྱེར་ཏེ་ན་ང་ཏང་མཚོ་སེར་ན་སྐྱེ་ནོག་ལ། མཚོ་སེར་ན་སྐྱེ་མཁན་ནི་མེན་ཏོག་པདྨ་ཞུ་ཟེར་ན། ནོར་བུ་མེན་ཏོག་པདྨ་ཞུ་ཟེར་ན། ཧཱུྃ་ཟེར་ན་གཅིག་ཏུ་བསྡུས་པ་ཟེར་ཏེ་ན་ནོར་བུ་དང་མེན་ཏོག་པདྨ་གཉིས་གཅིག་ཏུ་བསྡུས་པ་ཡང་ན་ཟུང་དུ་འབྲེལ་བ་ཟེར་མཁན་མཉམ་པོ། ད་ཅི་སྐྱོད་དེ་འོ་ན། ནོར་བུ་མེན་ཏོག་པདྨ་ཟུང་དུ་འབྲེལ་བ་ཟེར་ན་མ་ཎི་སི་དོན་དག་ཅང་རི་ཟན་ཅིག་རང་མི་རག། དེ་ཅི་ན་ནོར་བུ་ནི་ནོར་བུ་མེན་ཏོག་པདྨ་དེ་བོ་ཅི་ནོག་ཟེར། དེ་གཉིས་ཀ་བོ་ཁྱེར་ཏེ་ན་དཔེ་ནག་དཔེ། ནོར་བུ་དང་མེན་ཏོག་པདྨ་མ་ཎི་དང་པདྨ་གཉིས་ཀ་བོ་དཔེ་བོར་ཏེ་ན་ཅི་སི་དཔེ། ཨོཾ་མ་ཎི་ཟེར་མཁན་པོ་ནོར་བུ་ཟེར་ནོག། ནོར་བུ་ཅི་སི་དཔེ་ནོག་ཟེར་ན་དེ་ནི་བྱང་ཆུབ་ཀྱི་སེམས་མི་དཔེ་ནོག་ཧ་ལེ། ཀ་བོ་ཁྱེར་ཏེ་ན་རང་ངི་བྱང་ཆུབ་ཀྱི་སེམས་སྒོམ་ན་ནོར་བུ་བོ། ནོར་བུ་ལ་བརྟེན་ཏེ་ང་ཏི་སྨོན་ལམ་བཏབ་ན་དེ་ནི་ང་ཏང་དགོས་པ་ཐམས་ཅད་འགྲུབ་པ་ནོག། ང་ཏང་ཟ་དགོས་ཅ་ལག་ཀ་ཟུག་ཞིག་ཚེ་འདི་ཀ་ཀ་ཟུག་ཞིག་དགོས་སེ་བསམ་ན་དེ་བོ་ཚང་མ་འགྲུབ་བཅུག་པ་ཀྱང་ནོར་བུ། ནོར་བུ་དགོས་འདོད་དེ་ནི་ཀུན་འབྱུང་། དེ་ན་ཙོགས་ས་དེ་ནི་ང་ཏང་བྱང་ཆུབ་ཀྱི་སེམས་ནོར་བུ་དཔེ་ནོག། དེ་ཙོགས་ས་ནོར་བུ་ནང་བཞིན་བྱང་ཆུབ་ཀྱི་སེམས་པོ་ཡིན་ནོག། བྱང་ཆུབ་ཀྱི་སེམས་མེད་ང་ཏང་དགོས་འདོད་ཀུན་འབྱུང་བ་ནོག། ཅི་ཚེ་འདིའི་ཀ་ང་ཏང་འོ་ད་བདེ་བ་དང་ཀ་ཟུག་ཡིན་ན། ཚེ་ཕྱི་མ་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཏུ་དེ་ནི་ང་ཏང་འཁོར་བ་ནས་འདྲ་ཅེས་དང་དེ་ཚང་མ་ང་ཏང་དགོས་པའི་དོན་ཚེ་འདི་དང་སྐྱེ་བ་ཕྱི་མའི་དགོས་པའི་དོན་ཐམས་ཅད་དེ་ནི་ནོར་བུ་དགོས་འདོད་ཀུན་འབྱུང་ནང་བཞིན་དེ་ནི་བྱང་ཆུབ་ཀྱི་སེམས་དེ་ཚེ་ང་ཏང་འགྲུབ་བཅུག་ག་ནོག། ཀ་བོ་བྱང་ཆུབ་ཀྱི་སེམས་མི་སྒོམ་ན་ཚེ་འདི་དང་སྐྱེ་བ་ཕྱི་མ་ཐམས་ཅད་དེ་ནི་ང་ཏང་ཅི་ཆ་ནོག་ཟེར་ན་དགོས་པའི་དོན་ཐམས་ཅད་འགྲུབ་པ་ནོག། དེ་གསུངས་པ་ས་ན་མ་ཎི་ཟེར་མཁན་པོ་ནོར་བུ་དཔེ་བོར་ཏེ་ཀ་བོ་ཁྱེར་ཏེ་ན་བྱང་ཆུབ་ཀྱི་སེམས་དོན་ལ་བྱང་ཆུབ་ཀྱི་སེམས་ཞུ་ཟེར་ན། པདྨའི་ཞུ་མཁན་པོ་མེན་ཏོག་པདྨ་ཞུ་ནོག་ཧ་ལེ། མེན་ཏོག་པདྨ་བོ་ནམ་ཞིག་ཡིན་ན་དེ་ནི་ང་ཏང་སྟོང་པ་ཉིད་རྟོགས་པའི་ཤེས་རབ་པའི་དཔེ་བོར་ར་ནོག་ཧ་ལེ། དེ་ནི་ང་ཏང་ཞུ་ར་ནང་པ་སངས་རྒྱས་པས་དེ་ནི་ང་ཏང་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཟེར་གི་ཨི་མ་ཎི་སི་དོན་དག་རི་ཟན་པས་ན་ནང་པ་སངས་རྒྱས་པའི་ལྟ་བ་དང་སྤྱོད་པ་གཉིས་ཀ་ཡི་ཀ་ནས་ཡོང་ནོག། སྐྱོད་པ་ས་ན་མ་ཎི་པདྨའི་ཟེར་མཁན་པོ་མེན་ཏོག་པདྨ་སྐྱོད་ར། མེན་ཏོག་པདྨ་བོ་ཀ་རུ་སྐྱེ་ནོག་ང་ཏང་མཚོ་ཟེར་ན། ཀ་བོ་ཁྱེར་ཏེ་ན་ཀ་ལག་ཡོད་སའི་མཚོ་ཟེར་ན་མ་ནི་ལྡེ་མོ་ཡོད་ས་དེ་ཟུག་སྐྱེ་མ་ནོག། ཁུ་ཆུ་ལག་མོ་ཡོད་ས་དེ་ཟུག་ཀ་བོ་ཀ་ལག་ཡོད་ས་འདམ་བག་ན་འདམ་ལས་སྐྱེས་ཀྱང་འདམ་གྱིས་མ་གོས་པ་ཞུ་རོ། ཀ་བོ་ཁྱེར་ཏེ་ན་མེན་ཏོག་པདྨ་བོ་ཁྱེར་ཏེ་ན་ཀ་ལག་གི་ཁྲོད་ནས་སྐྱེ་ནོག། ཡིན་ནའང་མེན་ཏོག་པདྨ་ཁོ་རང་ཀ་ལག་གོས་སུ་ཡོད་ཀྱག་ཟེར་ན་ཀ་ལག་ཅུན་ཅིའང་གོས་ས་མ་ནོག། མ་གོས་ས་ཡོད་ཀྱག་ཞུ་ནོག། ཀ་ལག་མར་བསྟན་པད་སེ་མ་གོས་ས་ཡོད་ཀྱག། དེ་ནང་བཞིན་ད་སྟོང་པ་ཉིད་རྟོགས་པའི་ཤེས་རབ་པའི་དཔེ་ནོག་མེན་ཏོག་པདྨ་བོ། དེ་ནང་བཞིན་སྟོང་པ་ཉིད་རྟོགས་པའི་ཤེས་རབ་པོ་ཁྱེར་ཏེ་ན་ཁོ་རང་སྟོང་པ་ཉིད་རྟོགས་པའི་ཤེས་རབ་པོ། དེ་ནི་ཁོ་རང་དེ་ནི་ང་ཏང་འོ་ད་ཉོན་མོངས་པ་དང་ཤེས་བྱའི་དྲི་མ་ཅུན་ཅིག་ག་མ་གོས་ས་ཡོད་ཀྱག། ཁོ་རང་དེ་ནི་འཁོར་བའི་གནས་སྐབས་ལ་ང་ཏང་དེ་ནི་འཁོར་བའི་གནས་སྐབས་ཡང་ན་ང་ཏང་འཇིག་རྟེན་འཁོར་བའི་གནས་སྐབས་ལའང་དེ་ནི་སྟོང་པ་ཉིད་རྟོགས་པའི་ཤེས་རབ་ང་ཏང་རྒྱུད་ལ་ལྡན་ན་ནོག་པ། ཡིན་ནའང་འཁོར་བའི་གནས་སྐབས་ལ་དེ་ནི་ལྡན་མཁན་ནི་སྟོང་པ་ཉིད་རྟོགས་པའི་ཤེས་རབ་པོ་འཁོར་བའི་གནས་སྐབས་ལ་ཡོད་ནའང་ཁོ་སྐྱོན་དྲི་མས་ཅུན་ཅིག་གོས་ས་མ་ནོག། མ་གོས་ས་ཡོད་ཀྱག། དེ་ནང་བཞིན་དེ་ནི་འོ་མ་གོས་ས་ཡོད་ཀྱག། དཔེར་ན་མེན་ཏོག་པདྨ་ནང་བཞིན་ན་ཀ་བོ་ཁྱེར་ཏེ་ན་མེན་ཏོག་པདྨ་བོ་ཁྱེར་ཏེ་ན་ཀ་ལག་གི་ཁྲོད་ནས་སྐྱེ་ནའང་ཁོ་རང་ཀ་ལག་གི་གོས་ས་མི་ནོག། དེ་ནང་བཞིན་ཁོ་འཇིག་རྟེན་འཁོར་བའི་གནས་སྐབས་ན་སྟོང་པ་ཉིད་རྟོགས་པའི་ཤེས་རབ་ཡོད་ནའང་ཁོ་འཇིག་རྟེན་འཁོར་བའི་སྐྱོན་གྱིས་གོས་ས་མ་ནོག། སྐྱོད་ད། སྐྱོད་པ་ས་ན་ད་ཅི་སྐྱོད་ཞུ་ན་ང་ཏང་ངི་ད་སྟོང་པ་ཉིད་རྟོགས་པའི་ཤེས་རབ་པོ་སྐྱོད་ད་ལ་མེན་ཏོག་མ་ཎི་པདྨའི་ཞུ་མཁན་དེ། ཧཱུྃ་ཟེར་མཁན་པོ་གཅིག་ཏུ་འབྲེལ་བ་ཞེས་གཅིག་ཏུ་འདུས་པ་ཞུ་ན་གཅིག་ཏུ་འདུས་པ་ཅི་གཅིག་ཏུ་ད་ཅི་དེ་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་པ་ཉིད་རྟོགས་པའི་ཤེས་རབ་གཉིས་པོ་ཟུང་དུ་འབྲེལ་གཅིག་ཏུ་འབྲེལ་ན་དེ་ནི་ང་ཏང་ཅི་སྐྱོད་ད་ནོག་ཞུ་ན་དེ་གཉིས་ཀ་གཅིག་ཏུ་འབྲེལ་ཟུང་དུ་འབྲེལ་ཏེ་ང་ཏང་སྒོམ་སྟེ་ཨ་ཟུག་ཅོ་ན་ཅི་སྐྱོད་ད་ནོག་ཟེར་ན། དག་པའི་སངས་རྒྱས་སི་དེ་ནི་ང་ཏང་སྐུ་གསུམ་མདོར་ན་ང་ཏང་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་པ་ནོག་ཞུ་ཟེར་ན། ད་ཨོཾ་ཟེར་མཁན་ནི་ད་ཅི་ཞུ་མཁན་ཚོ་ཨོཾ་མ་དག་པའི་ང་ཏི་དེ་ནི་ལུས་ངག་ཡིད་གསུམ་པོ་ བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་པ་ཉིད་རྟོགས་པའི་ཤེས་རབ་བསྒོམས་པ་ལ་བརྟེན་ནས་དེ་གཉིས་ཟུང་དུ་འབྲེལ་ནས་དེ་གཉིས་གཅིག་ཏུ་བསྒོམས་ཏེ་དེ་གཉིས་མཉམ་པོ་བསྒོམས་ཏེ་མཉམ་པོ་བསྒོམས་ན་མ་ནེ་ཡང་བྱང་ཆུབ་ཀྱི་སེམས་གཅིག་པོ་བསྒོམས་སྟོང་པ་ཉིད་རྟོགས་པའི་ཤེས་རབ་མ་བསྒོམས་ན་འགྲིག་ག་མ་ནོག། སྟོང་པ་ཉིད་རྟོགས་པའི་ཤེས་རབ་བསྒོམས་བྱང་ཆུབ་ཀྱི་སེམས་མ་བསྒོམས་ན་དེ་ནི་ང་དང་སངས་རྒྱས་ཀྱི་གོ་འཕང་ཐོབ་པ་མ་ནོག་ལ། དེ་གཉིས་ཀ་གཅིག་ཏུ་འདུས་ཏེ་མཉམ་པོ་བསྒོམས་པ་ལ་བརྟེན་ནས་དེ་ནི་ང་དང་མ་དག་པའི་ཡིད་ལུས་ངག་ཡིད་གསུམ་པོ་དག་པའི་དེ་ནི་སངས་རྒྱས་སི་དེ་ནི་ང་དང་སྐུ་བོ་ང་དང་འགྱུར་ཐུབ་པ་ནོག་ཞུས་ཟེར་ན་དོན་དག་པོ་དོན་དག་པོ་ད་ང་དང་ཅི་སྐྱོད་མ་ཎི་འདོན་ཟ་ནེ་ཨོཾ་མ་ཎི་པདྨེ་ཧཱུྃ་ཟེར་ཅིག་དང་གཙོ་བོ་ཁྱེར་ཏེ་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་པ་ཉིད་རྟོགས་པའི་ཤེས་རབ་རགས་ཙམ་ཐུབ་ཐུབ་བསམ་བློ་བཏང་ཐུབ་པ་ཡོད་ན་དེ་དང་ཅི་སོང་ང་དང་ཞུ་རུ་བ་དེ་ནི་ང་དང་མ་ཎི་ཆོས་ཀྱི་སྙིང་པོ་ཡིན་ཞུས་ཟེར། མ་ཎི་ཆོས་ཀྱི་སྙིང་པོ་ཡིན་ཅི་ཕི་ཞུས་ཟེར་ན་འོ་ན་མ་ཎི་ཆོས་ཀྱི་སྙིང་པོ་ཡིན་ཟེར་མཁན་པོ་དོན་དག་མ་ཆེན་མོ་ཀྱག། དེ་ན་རི་ཟན་ཆེན་མོ་ཀྱག། ང་དང་ཆོས་ལ་དེ་མ་ཎི་ཆོས་ཀྱི་སྙིང་པོ་ཡིན་ཟེར་མཁན་ཁ་ནས་ཡ་ཟུག་ཡིན་ན་ཟུག་གི་ད་མ་ནི་ཅང་བསམ་བསམ་མེད་ར་ལ་ཅང་ཞུས་བཏང་མཁན་མ་ནོག། སྙིང་པོ་ཡིན་ཟེར་མཁན་པོ་ནང་པ་སངས་རྒྱས་པའི་ཆོས་ཀྱི་སྙིང་པོ་ཀྱག། དེ་ན་མ་ཎི་ཟེར་ན་བཏང་འདུག་ཀྱག། ཀ་བོ་ད་ཅི་ཞུ་མཁན་ཚོ་ནང་པ་སངས་རྒྱས་ཀྱི་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཟེར་མཁན་པོ་ཁྱེར་ཏེ་ན་ཨོཾ་མ་ཎི་པདྨེ་ཧཱུྃ་ཟེར་མཁན་ནི་ཚིག་པའི་ནང་ང་དང་བསྡུས་ཏེ་ལྟ་ན་ཀྱག། དེ་སྐྱོད་པ་ས་ན་མ་ཎི་ཆོས་ཀྱི་སྙིང་པོ་ཡིན་ཞུ་ནོག། མ་ཚད་དེ་ནི་ང་དང་སྔན་མ་ནི་ཨ་བི་ལེ་མེ་མེ་ལེ་དེ་ཟུག་འོ་ནི་སྙིང་པོ་སལ་དེ་ན་ཅ་མིག་པོ་བཙུམ་སྟེ་ཨོཾ་མ་ཎི་པདྨེ་ཧཱུྃ་ཞུ་མཁན་མང་པོ་ཞུ་རུ་བ། དེ་ན་ཨ་བ་ལེ་ཙོགས་དེ་ཟུག་སྔན་མའི་མི་ནི་དེ་འོ་ནི་ན་མ་ཆེན་མོ་ཡི་ཀྱག་ལ་ཅི་ཟེར་ན་དེ་ནི་རང་དེ་ནི་དེ་རིང་ཉི་མའི་ནང་དེ་ནི་དགེ་སྡིག་གི་ད་དགེ་བ་སྡིག་པ་ཙོགས་དེ་ཟུག་ཙམ་ཞིག་བཅོས་དེ་འོ་ན་བཤགས་པ་ཞུས་ཚེ་ཚ་བ་མ་ཎི་ཞིག་འདོན། དགེ་བ་ཞིག་ཙམ་ཞིག་བཅོས་ཟེར་ན་དེ་བ་རྗེས་སུ་ཡི་རང་དོན་ཆེད་དུ་ཨོཾ་མ་ཎི་པདྨེ་ཧཱུྃ་ཟེར་དུ་ཀོ། ཅིག་ཨ་ཟུག་མང་པོ་ཟེར་ཅན་དེ་བ་དང་དེ་རང་ད་ནང་བསགས་ཡོད་ད་མེད་དེ་བོ་མང་པོ་སྟོན་ན་མཛད་འདུག་ག་ལ་མཐོང་ངས་མང་པོ་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་གཉིད་པོ་ལོག་སྟེ་དེ་ན་མ་རྒྱུ་མཚན་ཆེན་མོ་ཀྱག་ལ་སྐྱོད་པ་མ་ཎི་བོ་ཁྱེར་ཏེ་ན་ང་དེ་ཆོས་ཀྱི་སྙིང་པོ་ཙོགས་པོ་ནོག་ཧ་ལ། དོན་དག་པོ་ད་ཅི་ནི་ཞུ་མཁན་ཚོ་ང་ད་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཟེར་མཁན་གཉིས་པོ་ཁྱེར་ཏེ་ན་མ་ཎི་ཟེར་ན་ལྟ་ན་ནོག་ཟེར་ཏེ་ན་འོ་ད་མ་ཎི་ཟེར་དོན་དག་ཆུང་ཆུང་ཞིག་ད་འུ་ཟུག་ཞིག་ཡིན་ཆུ་ལེ། དེ་མན་པ་ཅི་ད་ང་ད་མ་ཎི་ཟེར་དོན་དག་མང་པོ་ཞུས་ཡོད་ཀྱག་ལ། ཨོཾ་ཞུ་མཁན་ནི་ཚིག་རེ་རེ་མ་ཎི་ཞུ་མཁན་དེ་རེ་འགྲོ་བ་རིགས་དྲུག་རེ་རེ་ནས་ཟེར་ད་དེ་ཙོགས་ཟེར་ན་ང་ད་མང་པོ་ཞིག་བཤད་ཅིག་ད་ཡང་མ་ཁག་པོ་ཀྱག་ལ། འོ་ད་འུ་ཟུག་ཞིག་ཡིན་དོན་དག་པོ་ཇུ་ལེ། ཐུགས་རྗེ་ཆེ།